ຮັກເດີ. ນີ້ເຫັນບໍ່ ມັນສະແດງວ່າເຈົ້າກຳລັງອາຍຸຫຼາຍແລ້ວ ເວລາເມື່ອຍໆແລ້ວຢາກກິນຂອງຫວານ. ລາວກຳລັງຈະແກ່ແລ້ວນະ. ຮັກໄດນາ ແຮ່ງຢາກໃຫ້ຫຼາຍໆເນາະ ພີ່ໂນເນາະ. ເດ້ ຈັກປີແລ້ວ ຈັກປີແລ້ວ? ຂ້ອຍເບິ່ງໜ້າເຈົ້ານີ້ຍັງບໍ່ຮອດ 30 ນະ. ສະບາຍດີເດີ. ຕົວກ່ອນນະ 932 ໃກ້ຈະເຖິງ 1000 ແລ້ວ ເດືອນໜຶ່ງຮອດ 1000. ສະບາຍດີນະທຸກຄົນ. ພີ່ນົບ ອ້າຍບໍ່ໄດ້ເຮັດງານບໍ ຫຼືວ່າອ້າຍເປີດຈໍໄວ້ບໍ? ສະບາຍດີເດີ ສະບາຍດີ. ຜູ້ໃດນໍນີ້? ບໍ່ຮັບພີເຄເດີ ຂໍໂທດນຳນາ. ຖ້າຮູ້ກັນນະ ບໍ່ກ້າຮັບຄົນອື່ນ. ຖ້າເຂົ້າມາຫຍັງກັນຕະຫຼອດ ແບບຮູ້ຈັກກັນລະຊີ້ຫັ້ນນະ ເອີ ຂ້ອຍຮັບ. ຂໍໂທດເດີ. ສະບາຍດີເດີ ສະບາຍດີ. ໃຄເນາະ ໂອເຄຈ້າ ບໍ່ຮັບນະ ຂໍໂທດນະ. ເຮົາຕ້ອງຄຸຍກັນບ່ອຍໆ. ຖ້າເປັນໝູ່ກັນຮັບໄດ້. ສະບາຍດີ ສະບາຍດີ. ນີ້ຄືຊິພາກັນໄປວຽກເນາະ 7 ໂມງປາຍເນີ້ຍ ໂມງເດີນທາງໄປເຮັດວຽກເຮັດງານກັນ. ສະບາຍດີນະ. ຈະເວົ້າຈັ່ງໃດດີນະ? ທຸກຄົນ ສະບາຍດີ. ຢາກລົມເລື່ອງອອກສັງກັດນະ ຜູ້ໃດເປັນຢູ່ໃນ ຂໍຄວາມຊ່ວຍເຫຼືອໄດ້ບໍ່? ມີຄົນບອກວ່າຖ້າຢາກອອກສັງ ຕ້ອງໃຫ້ແບບຍຸດໃຫຍ່ຊ່ວຍ ແຕ່ບໍ່ຮູ້ວ່າເປັນເລື່ອງຈິງບໍ່ນະ. ຖ້າໃຄຮູ້ນະ ຫຼັງໄມ ຢາກອອກ ສະບາຍດີນະທຸກຄົນ. ເຮົາຈະໄປພູດຕົງນີ້ ຄຸຍຫຼັງໄມ ແຕ່ເຮົາຈະໄປພູດຕົງນີ້ ມັນບໍ່ຢາກ ບາງທີບໍ່ຢາກມີເລື່ອງອະ. ອອກສັງເລີຍເນຍ. ສະບາຍດີຈ້າ. ອອກແລ້ວໄປຍື່ນສັງກັດໃໝ່ ເຂົ້າເອງເລີຍທີນີ້ ເພາະວ່າທີ່ຜ່ານມາ ບໍ່ຢາກເວົ້າ ມັນຊິບໍ່ດີ. ແຕ່ຢາກອອກແຕ່ສອງສາມມື້ແລກພຸ້ນນະ. ສະບາຍດີ ຝົນຊິຕົກ ເມື່ອຄືນນີ້ກໍຕົກນະ ຍາມຝົນແລ້ວເນາະ ມາສາມ ສະບາຍດີເດີທຸກຄົນ. ສະບາຍດີ. ໄປເລີຍ ໄປວຽກແລ້ວ. ທີ່ນ້ອງນີ້ທຳງານ ສະບາຍດີ.